ຕົ້ນໂພ ເຖິງຊິແຫ້ງຊິແລ້ງ ເກີດຢູ່ນຳຫີນນຳປູນ ອັນນີ້ຢູ່ເທິງແທ້ງນ້ຳ ຖັງນ້ຳປູນ ເຮົາກໍສັງເກດເບິ່ງວ່າ ມັນກໍຢູ່ໄດ້ ເພາະວ່າຄວາມອົດທົນ ເຖິງເປັນວ່າຊິບໍ່ມີຫຼາຍ ແຕ່ວ່າກະພໍຢູ່ໄດ້. ນີ້ເບິ່ງວ່າ ນີ້ຂະໜາດມັນຢູ່ແບບບໍ່ມີດິນ ຢູ່ເທິງຫີນ ຢູ່ເທິງປູນ ມັນກໍຢູ່ໄດ້. ເພາະນັ້ນກໍຈັ່ງໄດ້ວ່າ ຄົນເຮົານີ້ໃຫ້ຮູ້ຈັກປ່ອຍວາງເປັນ ຊິໄດ້ເຫັນທາງສະຫງົບສຸກ, ຍິນດີໃນສິ່ງທີ່ຕົນໄດ້, ພໍໃຈໃນສິ່ງທີ່ຕົນມີ, ກໍເປັນຄວາມໂຊກດີທີ່ສຸດຂອງເຮົາແລ້ວລະ. ເພາະฉະນັ້ນນີ້ ເຮົາກໍປຽບທຽບເບິ່ງວ່າ ເຮົານີ້ເບິ່ງຕົ້ນໂພ, ຕົ້ນໂພຕົ້ນນີ້ມັນຢູ່ເທິງແທ້ງນ້ຳ ມັນກໍຢູ່ໄດ້. ເພາະฉະນັ້ນ ເຮົາຕ້ອງໃຊ້ຄວາມຮູ້ຈັກຢູ່ເປັນເຢັນໃຫ້ພໍເດີ້.